ନମସ୍କାର, ମୁଇଁ ବୃନ୍ଦାବନ ମେହେର, ସପ୍ତକ ଝଙ୍କା ଷ୍ଟୁଡିଓରେ ଗୁଟେ ବହୁତ ସୁନ୍ଦର ଗୁଟେ ଗୀତଟେ କଲୁ। ମୋର୍ କଳାକାର ଜୀବନର ଅନେକ ଗୀତ ମୁଇଁ କଲା ପରେ ଗୁଟେ କମେଡି ଗୀତଟେ ଫାର୍ଷ୍ଟ ଟାଇମ୍ ମୁଇଁ କମ୍ପୋଜିସନ୍ କରିଛେ। କମେଡି ସଙ୍ଗ ତ କେବେ ନାଇଁ କରିଥି, କିନ୍ତୁ ଫାର୍ଷ୍ଟ ଟାଇମ୍ ମୁଇଁ କରିଛେ, ନିଜେ ଲେଖିଛେ, ନିଜେ ମ୍ୟୁଜିକ୍ କମ୍ପୋଜିସନ୍, ନିଜର ସ୍ୱର ହେଇଛେ, ବହୁତ ସୁନ୍ଦର ହେଇଛେ। କିନ୍ତୁ ବିଶେଷ ମାନେ ମୁଇଁ ମାନେ ଶ୍ରେୟ ଦେମି ୱେଷ୍ଟର୍ଣ୍ଣ ଓଡ଼ିଶାର, ପଶ୍ଚିମ ଓଡ଼ିଶାର ଘରେ ଘରେ ପରିଚିତ, ଖାଲି ପଶ୍ଚିମ ଓଡ଼ିଶା ନୁହେଁ, ଓଡ଼ିଶା ତଥା ଓଡ଼ିଶା ବାହାରେ ବି ନାଁ କରିଥିବା କମେଡି ଜଗତର ଜଣେ କିମ୍ବଦନ୍ତୀ କଳାକାର, ଯାହାର ହାସ୍ୟ ରସରେ ପେସେଣ୍ଟ ବି ହସ୍ପିଟାଲରେ ଯଦି ଶୁନିଦେବା କି ଦେଖିଦେବା ବେଲେ କିଛି ସମୟ ଭଲ୍ ହେଇଯାଏସନ୍। ଯେନ୍ କମେଡିର ପାୱାରରେ ପଶ୍ଚିମ ଓଡ଼ିଶା ଆଜି ଗୁଟେ ନୂଆ ଇତିହାସ ସୃଷ୍ଟି କରିପାରିଛେ। ସମସ୍ତଙ୍କ ଅତି ପ୍ରିୟ ଚଳଚ୍ଚିତ୍ର ହଉ, ଫିଲ୍ମ ହଉ, ଆଲବମ୍ ହଉ, ମ୍ୟୁଜିକ୍ ଭିଡିଓ ହଉ, ରଙ୍ଗମଞ୍ଚରେ ଆପଣମାନଙ୍କର ଷ୍ଟେଜ୍ ପରଫରମେନ୍ସ ହଉ, ବିଭିନ୍ନ କାର୍ଯ୍ୟକ୍ରମରେ ଯାଇକରି ସମସ୍ତଙ୍କ ଅତି ପ୍ରିୟ ସାରା ଓଡ଼ିଶାର ତଥା ପଶ୍ଚିମ ଓଡ଼ିଶାର ଜଣେ ସୁନାମଧନ୍ୟ କୀର୍ତ୍ତିମାନ ହାସ୍ୟ ଅଭିନେତା ଇ ଗୀତ୍କେ ଗାଇଛନ୍, ସେ ହଉଛନ୍ ବିନ୍ଦୁ ଦାଦା। ତାଙ୍କୁ ବହୁତ ବହୁତ ଧନ୍ୟବାଦ ଦେମି। ଆଉ ଡାକଲା ପରେ ମୋର୍ କଥା ରକ୍ଷା କରି ଆସିଛନ୍। ଆଉ ସେ ମୋର୍ 2 ନମ୍ବର ଗୀତ ଗାଇଛନ୍, ଆଗରୁ ଗୁଟେ ନୂଆଖାଇ ଗୀତ ଗାଇଥିଲେ, କିନ୍ତୁ କମେଡି ଗୀତ ଫାର୍ଷ୍ଟ ଟାଇମ୍ ଗାଇଲେ। ଆଉ ତାକର୍ ସାଙ୍ଗେ ସାଥ ଦେଇଛନ୍ ସମସ୍ତଙ୍କ ପ୍ରିୟ ଅଲରାଉଣ୍ଡର ସିଙ୍ଗର ଦୁଷ୍ମନ୍ତ ସୁନା, ତାଙ୍କୁ ମଧ୍ୟ ବହୁତ ବହୁତ ଧନ୍ୟବାଦ। ତେବେ ମୁଖଡ଼ା ଟିକେ ଶୁନମା, ବହୁତ ଜଲଦି ଆସୁଛେ, ଅନୁସନ୍ଧାନ କର। ଛି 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 ରେ ମାମୁଁ ଛି, ଗୁଟେ ଭଞ୍ଜା ମାମୁଁକେ କାଣା କହୁଛେ, ମାମୁଁ ଭଞ୍ଜାକେ କାଣା କହୁଛେ, ଟୁକେଲ୍ ଦିଆ ନିଆତି, ତାର୍ ଉପରେ ରିଏକ୍ସନ ମୁଡ୍‌ରେ ମାମୁଁ କାଣା ଅଛନ୍, ଆଉ ସେତେ ଆନ୍ସର ଦେବାର୍ ଥି ଭଞ୍ଜା କେତେ ପାୱାର ଦେଖେଇଛନ୍, ଇ ଗୀତ ମାଧ୍ୟମରେ ଜାନବେ। ଆଉ ରେକର୍ଡିଂ ହେଇଛେ ସପ୍ତକ ଝଙ୍କାର ଷ୍ଟୁଡିଓ, ପ୍ରବୀର ଦାଦାଙ୍କ ମାଷ୍ଟରିଂରେ ତାଙ୍କ ରେକର୍ଡିଂରେ ଆସୁଛେ। ବିନ୍ଦୁ ଦାଦା ଆଉ ଦୁଷ୍ମନ୍ତ ସୁନା ଗାଇଥିବା ମୋର୍ ଲେଖା ମ୍ୟୁଜିକ୍‌ରେ ଛି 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 ରେ ମାମୁଁ ଛି। ତେବେ କେନ୍ତା ନାଇଁ ଦେଲା ମତେ ହୋ ମାମୁଁ, ତୁମର ସୁରନୋନୀକେ। ବହୁତ ଜବରଦସ୍ତ ହେଇଛେ। କେତିନି କେତେ ମୁଇଁ ଭାବିଥିଲି ତୁମର ଜୁଏଁ ହେବାକେ। କେନ୍ତା ନାଇଁ ଦେଲ ମତେ ହୋ ମାମୁଁ, ତୁମର ସୁରନୋନୀକେ। ସାରା ଜୀବନ ତୁମର ଝିକେ ମୁଇଁ ଉଇଆ ଡୋଲେ ରଖିଥିତି। ଯାହା କହିଥିତ ତୁମେ ହୋ ମାମୁଁ, ସବୁ କଥା ମାନିଥିତି, ବୁଝଲ? ଚାକିରି ଖୋଜୁଥିଲି ମୁଇଁ, ମୋର୍ ଝିକେ ଦେମି ବୋଲି, ବୁଝଲ ଭଞ୍ଜା? ଛି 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 ହୋ ମାମୁଁ, ନାଇଁ ଦେଲ ମତେ ତୁମର ଝି। କବା ବୁବା ନାଇଁ କର ଭଞ୍ଜା, ନାଇଁ ଦେଲି ଗରିବ ଝି, ନାଇଁ କର। ବିନ୍ଦୁ ଦାଦାକୁ ଅନୁରୋଧ କରମି ଟିକେ ପଦେ କହେବେ, ଛି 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 ରେ ମାମୁଁ, ମାନେ ଯେନ୍ ଗାଇଛନ୍, ମାନେ କମେଡି, ଗୁଟେ ନୂଆ ଷ୍ଟାଇଲ୍, ଗୁଟେ ଭିନ୍ନ ଧରଣର ଗାଇଛନ୍। ଦୁଷ୍ମନ୍ତ ସୁନା ଭାଇ ତ ଗାଇଛନ୍, ତାଙ୍କ ମାମୁଁର ରୂପ ନେଇକରି ଯେନ୍ ଗାଇଛନ୍, ଦାଦାକୁ ବି ନିବେଦନ କରମି, ଆପଣଙ୍କୁ ମୁଇଁ କାଣା କହେମି, ଟିକେ ଦୁଇ ପଦ କହୁନ୍। ଛି ଛି ଛି, ଛି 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 ରେ ମାମୁଁ ଗୀତକେ ନେଇକରି କାଣା କହେବେ? ଛି ରେ ମାମୁଁ, କାଁ କରି ସେ ଆଗରୁ ମୋର୍ ଝି ସାଙ୍ଗେ ଲାଇନ୍ ଫାଇନ୍ ମାରୁଥିଲେ, କଣ ତ ଜାନି ନାଇଁ, ବୁଝଲେ? ତାକର ତାକର କଥାବାର୍ତ୍ତା ହେଇଥିବେ, କଣ ହେଇଥିବେ କେ ଜାନି। ଇ ଆସିକରି ଜୋର ସେ ତୋੜ ମାରୁ, ତମର ଝିକେ ମତେ ଦିଅ। ଦର୍ଶକ ବନ୍ଧୁ ମାନଙ୍କୁ କାଣା କହେବ ଦାଦା, ଗୀତ ଆଜି ଯେନ୍ ଆର୍ ମତେ ଉଲ୍ଟା ମାମୁଁକେ ଫେର କହୁଛେ, ଛି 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 ରେ ମାମୁଁ ଛି। ହେନ୍ତା ନାଇଁ କହବ, ତମକୁ ଉଲ୍ଟା ଲୋକ ଛି ଛି କହେବେ ଜବରଦସ୍ତି। ବହୁତ ବହୁତ ଧନ୍ୟବାଦ। ଦୁଷ୍ମନ୍ତ ଭାଇ, କାଣା କହେବ, ଦାଦା ସାଙ୍ଗେ ଗାଇଲ ଆଜି? ଯେ କି ମୋର୍ ଗୁରୁ, ମୋର୍ ଦାଦା ସାଙ୍ଗେ ଗାଇଛୁଁ। କମେଡି ଗୀତ୍ ଆଗରୁ ବି ପ୍ୟାର ଦେଇଛନ୍ ଦାଦା ଆର୍ ମୁଇଁ ଗାଇଥିଲୁ। ଏଇଟା ବହୁତ ଦିନର ପରେ ଏଇଟା ଗୁଟେ ଚେଷ୍ଟା କରିଛୁଁ, ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି ଆଶା କରୁଛୁଁ। ଏଇଟା ଗୁଟେ ପରିବେଶକେ ନେଇକରି ଗୁଟେ ଥିମ୍ ହେ ମାମୁଁ ଭଞ୍ଜା ଉପରେ, ଭଲ୍ ଲାଗ୍ବା ବୋଲି। ଗୋଟେ ଫ୍ୟାମିଲି ଡ୍ରାମା ହେଇଛେ, ଯେନ୍ଟା ନିତିଦିନେ ଘଟି ଯାଉଛେ ଆମର୍ ସମାଜରେ, ଆଜିକାଲି ପରିବେଶରେ, ତାହାକେ ନେଇକରି ଗୀତ କରାହେଇଛେ। ବହୁତ ଜଲ୍ଦି ଆସୁଛେ, କେବେ କେନ୍ ଦିନ। ଆର୍ ଗୁଟେ କଥା ଆଜ୍ଞା, ଆପଣ ଯଦି ଶୁନବେ, ଆପଣଙ୍କୁ ଯଦି ଭଲ୍ ଲାଗଲା, ଯଦି ଆପଣଙ୍କର ମନକେ ଭଲ୍ ଲାଗଲା, ଆମେ କାଣା ବୁଝମୁ ଜାଣିଛନ୍ ଆଜ୍ଞା? ଆମକୁ ଆପଣମାନେ ଆଶୀର୍ବାଦ ଦେଲେ। ବାସ୍। ବହୁତ ସୁନ୍ଦର କଥା। କଳାକାରକେ କିଛି ଦରକାର ନାଇଁ, ଆପଣଙ୍କର ତାଲି ଗାଲି ହଉଛେ ଆମର ଭାତ ଥାଲି, ଆମର ଲାଗି ସବୁ କିଛି। ଆପଣମାନେ ଯେନ୍ତା ସମ୍ମାନ ଦେବେ, ଆମେ ଦୁଇ ଗୁଣରେ ଆପଣମାନକେ ବେଶୀ ଢେର ପରିମାଣରେ ଆମେ ଭଲ ପାଇସୁ। ଆପଣ ଯାହା ଯେନ୍ ରୂପରେ, ଯେନ୍ ମାନେ ଆଶାରେ ଦେଖିଲେ ବି ଆମକେ ଲାଗ୍ସି ଆପଣମାନେ ହଉଛନ୍ ଆମର ସିଂହାସନରେ ବସିଥିବା ଭଗବାନ। ବହୁତ ବହୁତ ଧନ୍ୟବାଦ। ଛି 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 ରେ ମାମୁଁ, ଅନୁସନ୍ଧାନ କର, କେବେ କେନ୍ ଦିନ କେନ୍ ଚ୍ୟାନେଲରେ ଆସୁଛେ। ଧନ୍ୟବାଦ, ନମସ୍କାର। ନମସ୍କାର।